สวัสดีครับทุกคนအားလုံးပဲမင်္ဂလာပါခင်ဗျာ Thai Bites Burmese မှာပြန်လည်ကြိုဆိုလိုက်ပါတယ်ခင်ဗျာဖို့ထိုင်တိုက်မိုင်ထိုင်စကားပြောတတ်လားဖို့ထိုင်တိုက်မိုင်ထိုင်စကားပြောတတ်လားဖို့ပြောတာထိုင်မြန်မာလိုလဲထိုင်ပဲဖို့ထိုင်ထိုင်စကားပြောတာဒိုက်ရတယ်တက်တယ်လို့အဓိပ္ပာယ်ရတယ်မိုင်လားပေါင်းလိုက်တော့ဖို့ထိုင်တိုက်မိုင်ထိုင်စကားပြောတတ်လားผู้ไทยได้ครับไทยสกาပြောတတ်ပါတယ်ခင်ဗျာผู้ไทยได้ครับไทยสกาပြောတတ်ပါတယ်ခင်ဗျာผู้ပြောတာထိုင်မြန်မာလိုလဲထိုင်ပဲผู้ไทยထိုင်စကားပြောတာได้ครับတတ်ပါတယ်ခင်ဗျာလို့အဓိပ္ပာယ်ရတယ်ပေါင်းလိုက်တော့ผู้ไทยได้ครับไทยสกาပြောတတ်ပါတယ်ခင်ဗျာเป็นของอะไรဘာလိုမျိုးလဲเป็นของอะไรဘာလိုမျိုးလဲเป็นဖြစ်တာခွန်လူမျိုးအရိုင်းဘာလဲစီလျောင်ပေါင်းပြီးဘာသာပြန်လိုက်တော့เป็นခွန်အရိုင်းဘာလူမျိုးလဲခွန်พม่าครับဗမာလူမျိုးပါခင်ဗျာခွန်พม่าครับဗမာလူမျိုးပါခင်ဗျာခွန်လူမျိုးพม่าဗမာครับခင်ဗျာเป็นခွန်พม่าครับဗမာလူမျိုးပါခင်ဗျာခွန်พม่าครับဗမာလူမျိုးပါခင်ဗျာအာယုเท่าไหร่အသက်ဘယ်လောက်လဲအာယုเท่าไหร่အသက်ဘယ်လောက်လဲအာယုအသက်เท่าไหร่ဘယ်လောက်လဲပေါင်းလိုက်တော့အာယုเท่าไหร่အသက်ဘယ်လောက်လဲအာယု24ครับအသက်24ပါခင်ဗျာအာယု24ครับအသက်24ပါခင်ဗျာအာယုအသက်20 4ครับခင်ဗျာပေါင်းလိုက်တော့အာယု24ครับအသက်24ပါခင်ဗျာทำงานอะไรဘာအလုပ်လုပ်တာလဲทำงานอะไรဘာအလုပ်လုပ်တာလဲทำလုပ်တာงานအလုပ်อะไรဘာလဲทำงานอะไรပေါင်းလိုက်တော့ဘာအလုပ်လုပ်တာလဲทำงานอะไรဘာအလုပ်လုပ်တာလဲทำงานโรงงานครับสายของอโลกบาเลยครับเนี่ยทำงานโรงงานครับสายของอโลกบาเลยครับเนี่ยโรงงานลูกเลยပြောလို့ရတယ်โรงงานลูกเลยပြောလို့ရပါတယ်ทำงานโรงงานครับสายของอโลกบาเลยครับเนี่ยทำလုပ်တာงานอโลกโรงงานสายของอโลกလို့ได้ไปရတယ်ပေါင်းလိုက်တော့ทำงานโรงงานครับสายของอโลกบาเลยครับเนี่ยအားလုံးပဲအသုံးဝင်လွယ်ကိုအစီအမံချလိမ့်မယ်လို့မျှော်လင့်ပါတယ်ခင်ဗျာ